ܒܫܝܢܐ ܘܒܫܠܡܐ ܐܒܘܟ ܚܙܐ ܪܚܘܡܐ ܘܚܙܝܬܐ ܪܚܡܬܐ. ܡܪܢ ܝܫܘܥ ܡܫܝܚܐ ܐܡܪ ܠܗ ܢܩܠܐ، ܐܡܪ ܐܘ ܡܕܐ ܕܟܬܝܐ ܣܘ ܥܡܐ ܥܣܩܐ ܘܠܐ ܟܘܐ، ܐܡܪ ܓܒܝ ܟܘܐ. ܐܝ ܚܘܬܐ ܐܠܝܙܒܬ ܕܟܬܝܐ ܐܕܝܘܡܐ ܐ ܓܒܝ ܘܕܟܐ ܪܚܡܢܐ ܫܡܥܢܐ ܡܢܝܐ ܐܝ ܡܥܢܐ ܕܝܟ ܓܠܝܬܐ ܕܟܕܡܘܠܢܝܐ، ܥܠ ܕܟܡܐ ܟܡܐ ܠܝܬܐ ܡܕܐ ܕܟܬܝܐ ܥܣܩܐ ܣܐ ܡܪܢ. ܒܩܡܝܬܐ ܟܐܡܪܢܐ ܒܫܝܢܐ ܘܒܫܠܡܐ ܐܒܟ ܚܘܬܐ ܐܠܝܙܒܬ. ܒܫܝܢܐ، ܒܫܝܢܐ. ܚܘܬܐ ܐܠܝܙܒܬ، ܐܕܝܘܡܐ ܚܘܪܡܐ ܡܗܝܡܢܬܐ ܟܬܠܟ ܢܥܝܡܐ ܘܟܡܠܟܐ ܕܥܡܪܝܐ. ܐܡܐ ܠܬܘܐ ܕܟܠ ܢܩܠܐ ܗܘܟܐ ܐܡܪܠܟ ܠܝ. ܡܢܝܐ ܐܝ ܡܥܢܐ ܕܘ ܡܕܢܐ ܓܒܟ، ܡܢܝܐ ܐܝ ܡܥܢܐ ܕܡܫܝܚܐ ܠܝܬ ܡܕܐ ܕܥܣܩܐ ܓܒܗ؟ ܗܘܟܝܐ. ܐܢܐ ܐܙ ܡܢ ܥܡܘܬܝ ܕܥܝܢܐ ܕܪܒܐ ܕܐܠܗܐ، ܐܡܝ ܘܒܒܝ ܡܝܡܠܝ ܟܠ ܢܩܠܐ ܡܢ ܕܪܒܐ ܕܐܠܗܐ، ܘܟܬܠܝ ܙܕܘܥܬܐ ܕܐܠܗܐ، ܐܡܐ ܐܠܗܐ ܠܬܐ ܗܝܟ ܒܠܒܝ. ܡܢ ܥܡܘܬܝ ܐܙܘܝܢܐ ܩܕ ܝܘܢ ܟܟܝ ܪܒܬܪ ܡܚܒܝܒܐ ܝܠܝ ܐܠܗܐ ܟܠ ܢܩܠܐ ܒܠܒܝ، ܘܕܥܝܢܐ ܟܝܬܐ ܡܕܐ، ܐܡܐ ܠܐ ܕܥܝܢܐ ܡܫܟܠ ܥܝܫܢܝ ܗܝܡܢܘܬܐ. ܠܬܘܐ ܢܫܐ ܕܡܚܘܐ ܠܟ ܘܬܪܘܐ ܐܘ ܕܪܒܐ ܡܦܗܡܘܐ ܝܠܟ؟ ܠܐ ܦܗܝܡܝܢܐ ܠܗ، ܠܐ. ܡܬܦܟܪܝܢܐ ܟܕܥܢܐ ܕܪܒܐ، ܐܡܐ ܐܚܐ ܐܝܕܝ ܟܠ ܢܩܠܐ ܚܠܝܐ ܗܘܐ، ܟܬܐ ܡܕܐ ܒܠܒܝ ܚܠܝܐ ܗܘܐ، ܡܝܢܐ ܡܢܝܐ ܗܘܟܐ، ܝܥܢܝ ܡܟܬܠܝ ܗܘܟܐ، ܠܬܠܝ ܦܨܝܚܘܬܐ، ܟܠ ܡܕܐ ܟܬܠܝ ܥܠ ܐܝܕܝ ܛܒܬܐ ܝܠܝ، ܐܡܐ ܦܨܝܚܘܬܐ ܕܠܒܝ ܗܝܟ ܠܬܘܐ ܛܒܬܐ. ܡܚܣܬܘܐ ܠܒܟ ܕܟܬܝܐ ܚܠܝܐ ܠܬܝܐ ܡܠܝܐ. ܐܝ، ܐܕܝ ܐܢܣܝ ܟܠ ܢܩܠܐ ܟܪܚܝܢܐ ܥܠ ܐܠܗܐ، ܒܥܝܢܐ ܕܥܘܢܐ ܡܢܝܐ ܐܘ ܕܪܒܐ ܕܐܠܗܐ. ܡܝܢܐ ܐܘ ܨܘܡܐ ܠܒܝ ܗܘܐ، ܘܠܐ ܟܬܐ ܡܕܘܢܐ ܒܠܒܝ، ܡܝܢܐ ܨܠܘܬܐ ܠܐ ܕܥܝܢܐ ܛܒܐ ܨܠܝܢܐ، ܡܬܦܟܪܝܢܐ ܡܢܝܐ ܕܩܡ ܩܐ ܨܠܝܢܐ ܣܝܢܐ ܕܝܣܐ ܠܒܝ ܚܠܝܐ ܗܘܐ. ܚܙܬܘܐ ܐܘ ܡܕܐ ܕܡܓܪܒܬܘܐ ܠܗ ܗܬ ܠܬܠܗ ܓܠܒܐ منفعة ܓܒܐ. ܡܝ ܩܘܝܕܝ ܠܐ ܩܕܪܢܐ ܕܐܬܝܢܐ ܓܒ ܐܠܗܐ. ܐܝ ܕܪܒܐ ܐܕܝܘܡܐ ܒܕܐ ܠܟ ܥܡܪܝܐ؟ ܓܒܝ ܐܕܝ ܟܬܐ ܝܘܡܐ ܚܕ ܟܟ ܥܒܝܪܢܐ ܒܘ ܢܣܝܘܢܐ، ܐܕܝ ܩܪܐ ܠܝ ܐܘ ܡܓܠܝܘܢ. ܟܬܐ ܝܘܡܐ ܩܪܝܢܐ ܠܗ ܓܠܒܐ ܟܘܪܐ ܘܟܠ ܕܘ ܩܪܝܢܐ ܣܝܢܐ ܡܨܠܝܢܐ ܒܠܒܝ ܘܠܒܝ ܟܠܗ ܗܘܟܐ ܟܪܚܝܢܐ ܥܠ ܐܠܗܐ ܘܟܬܐ ܡܕܐ ܟܝܟ ܒܠܒܝ ܘܡܫܟܠܝ ܟܠ ܟܐ ܩܪܝܢܐ ܐܠܗܐ ܣܬܪ ܟܐ ܡܟܟ ܒܠܒܝ. ܘܝܘܡܐ ܐܬܝ ܚܢܓܝ ܗܘܟܐ ܒܣܩܢܬܝܢܐ ܘܩܪܐ ܠܝ ܐܘ ܡܓܠܝܘܢ ܡܨܠܐ ܠܝ. ܡܪܝ ܡܕܓܫ ܠܝ ܒܨܢܝܐ. ܘܡܕܐ ܟܬܐ ܟܠ ܡܕܐ ܒܠܒܝ ܚܙܢܝܐ ܗܘܝܐ ܟܠ ܡܕܐ ܦܨܝܚܘܬܐ ܓܒܝ. ܐܝ ܕܪܒܐ ܗܘܝ ܐܘ ܡܕܢܐ، ܗܘܝ ܡܝ ܪܘܚܐ ܘܕܐ ܗܬ ܡܓܓܐ ܠܟ ܥܡ ܐܠܗܐ؟ ܨܠܘܬܐ، ܩܪܐ ܠܝ ܐܘ ܡܓܠܝܘܢ ܘܒܨܠܘܬܐ ܘܒܟܝܢܐ ܘܒܘ ܝܘܡܐ ܘܕܓܫܘܢܐ ܡܝ ܢܩܝܐ ܘܡܢ ܬܘܝ ܣܝܢܐ ܚܝܙܝ، ܡܢ ܟܬܘܐ ܣܝܢܐ ܟܬܘܐ ܒܠܒܝ ܗܘܟܐ ܫܠܡܐ ܒܗܫܒܐ ܚܝܙܝ ܠܐ ܚܙܐ ܠܗ ܫܠܡܢܐ. ܣܡܠܟ ܬܝܒܘܬܐ ܝܥܢܝ. ܡܫܟܠܝ ܐܠܗܐ ܡܕܓܫ ܠܝ. ܫܦܝܪܐ. ܚܘܬܐ ܐܠܝܙܒܬ، ܗܬ ܐܝܡܐ ܘܟܬܠܟ ܬܪܘܐ ܐܪܒܥܐ ܢܥܝܡܐ ܘܡܕܐ ܕܦܗܡܢܐ ܓܒܪܬܐ. ܡܢܝܐ ܟܝܬܐ ܒܠܟܐ ܢܝܫܐ، ܒܠܟܐ ܚܘܬܬܐ ܘܥܡܝܕܢ ܟܐ ܚܝܪܝ ܐܥܠܟ، ܡܢܝܐ ܐܝ ܡܥܘܢܢܘܬܐ، ܡܢܝܐ ܐܝ ܐܓܪܬܐ ܕܟܒܥܬ ܕܡܬܠܗ ܠܘ ܥܡܝܕܢ؟ ܡܢ ܟܠܙܡ ܦܗܡ ܡܘ ܡܕܐ ܕܐܡܪܠܟ، ܡܫܝܚܐ ܡܢܝܐ، ܡܓܠܝܘܢ ܡܢܝܐ، ܐܝ ܬܝܒܘܬܐ ܡܢܝܐ؟ ܐܙ ܟܒܥܢܐ ܕܡܢܐ ܟܠ ܐܝܡܐ ܘܟܬܠܬܐ ܢܥܝܡܐ، ܟܠܙܡ ܡܪܘܐ ܢܥܝܡܐ ܒܗܝܡܢܘܬܐ، ܩܪܝܐ ܥܡܝ ܐܘ ܡܓܠܝܘܢ ܘܕܡܠܐ، ܘܕܪܒܐ ܕܐܠܗܐ ܬܢܐ ܗܘܐ ܫܘܪܐ. ܡܫܝܚܐ ܬܢܐ ܟܒܥܐ ܡܥܡܠ ܐܝܩܪܬܐ. ܡܢ ܬܘܐ ܣܝܢܐ ܩܕ ܡܫܝܚܐ ܬܘܐ ܒܥܡܚܐ، ܠܒܐ ܢܫܐ ܟܟܠܐ ܒܘ ܢܣܝܘܢܐ ܕܐ ܡܗܢܐ ܠܗ ܡܙܥܠܗ. ܓܒ ܡܫܝܚܐ ܬܢܐ ܐܘ ܫܠܡܐ ܝܐ. ܝܥܢܝ ܟܘܐ ܠܟ ܚܕ ܣܬܝ ܥܣܩܘܬܐ ܥܡ ܢܥܝܡܐ ܕܟ؟ ܟܠ ܝܘܡܐ ܟܝܬܐ ܡܕܘܢܐ ܒܠܒܝ ܕܚܕ ܟܝܬܐ ܙܩܘܬܐ، ܟܝܬܐ ܒܥܝܠܐ. ܟܠ ܡܕܐ ܐܡܐ ܡܫܝܚܐ ܡܩܕ ܟܐ ܩܪܝܐ ܠܗ ܣܬܪ ܟܐ ܡܥܡܠ ܠܝ. ܘܫܠܡܐ ܕܟܬܠܝ ܬܘ ܢܫܐ ܠܒܝ ܡܕܠܗ ܡܝܢܝ. ܡܢ ܟܝܬܐ ܣܝܢܐ ܐܙ ܠܒܝ ܕܝܣܐ ܢܐ ܦܨܝܚܐ ܝܐ. ܡܢ ܟܠܙܡ ܣܝܡ ܐܘ ܡܦܪܓܢܐ ܕܟܐ ܚܝܪ ܐܥܠܝܢܐ ܕܩܢܐ ܕܐܬܐ ܠܡܪܢ ܝܫܘܥ ܡܫܝܚܐ ܕܒܕܐ ܚܝܐ. ܕܟܡܬܠܝ ܡܫܝܚܝܬܐ ܒܘ ܐܫܡܐ ܗܘܝܬ، ܠܬ ܝܘܟܐ؟ ܗܘܟܐ ܗܘܝܐ. ܡܢ ܟܠܙܡ ܣܝܡ ܐܘ ܡܦܪܓܢܐ ܕܗܝܐ ܣܬܐ ܒܕܐ ܚܝܐ ܚܕܬܐ ܡܫܝܚܝܐ حقيقي ܕܗܘܐ؟ ܐܙ ܐܢܐ ܟܡܢܐ ܥܠ ܐܢܐ ܡܓܪܒ ܠܝ ܟܒܥܢܐ ܕܡܢܐ ܟܠܙܡ ܩܪܐ ܡܓܠܝܘܢ ܘܡܨܠܐ ܡܝ ܠܒܐ ܡܫܝܚܐ ܕܐܬܐ ܠܓܒܐ ܕܡܦܬܚ ܠܒܐ ܣܬܢܐ. ܗܠ ܗܢܐ ܕܩܪܐ ܡܓܠܝܘܢ ܘܡܨܠܐ ܡܘ ܠܒܐ ܓܒ ܡܫܝܚܐ ܗܘ ܡܚܠܨ ܠܗ. ܐܡܝܢ. ܬܘܕܝ ܐܠܟ ܚܘܬܐ ܐܠܝܙܒܬ ܫܦܝܪܐ ܕܟܬܘܐ ܬܪܟܐ ܐܥܡܢ ܘܡܓܓܐ ܠܟ ܠܢ ܐܝ ܕܪܒܐ ܡܪܢ ܝܫܘܥ ܡܫܝܚܐ ܡܚܠܦ ܠܗ ܐܚ ܚܝܕܟ. ܚܙܝܐ ܪܚܝܡܐ، ܡܪܢ ܝܫܘܥ ܡܫܝܚܐ ܗܝܐ ܝܐ ܕܟܐ ܩܕܪ ܣܝܡ ܠܢ ܡܫܝܚܝܐ حقيقي. ܠܬܝܐ ܒܘ ܡܡܠܠܐ ܘܠܬܝܐ ܒܝܟ ܓܠܝܐ ܚܠܝܬܐ ܘܠܬܝܐ ܕܐܡܪܢܐ ܐܢܐ ܡܫܝܚܝܐ ܥܠ ܪܘܚܝ. ܗܟܐ ܟܐ ܡܦܬܟܪܬ ܥܣܩܐ ܝܐ ܕܐܢܐ ܚܕܝ ܡܝ ܚܠܦܝ ܡܪܢ ܝܫܘܥ ܡܫܝܚܐ ܩܕܪ. ܒܫܝܢܐ ܐܒܟ ܚܘܬܐ ܐܠܝܙܒܬ ܘܡܪܢ ܒܪܟ ܠܟ ܘܡܣܬܥܡܠ ܠܟ ܥܡ ܢܝܫܐ ܕܢ ܐܣܪܝܐ. ܐܡܝܢ. ܬܘܕܝ ܠܟ ܣܬܐ. ܐܠܗܐ ܗܘܐ ܥܡܟ. ܥܡܘܟ ܣܬܐ ܚܙܝܐ ܪܚܝܡܐ.